আলো পুরী বড় দাণ্ড বুলেই নেবি হে বুলি বুলি দেখিবু আলো কালিয়া ঠাকুর দেখিলে গরি চমকি পুরী বড় দাণ্ড বুলেই নেবি হে বুলি বুলি দেখিবু কালিয়া ঠাকুর দেখিলে গরি চমকি দিবু লক্ষ্মী বসরে বসেই দেবী মো প্রাণ সাই আগো মো প্রাণ সাই আলো পুরি খজা কুতু খাইলে পুরি হইবু বাই সঙ্গে ধরিল টপারে সোনা কপাল টপর ফটা
খেলা ওতরে সোনা ହଁ ଶୁଣା ଲୋକମାନେ ସବୁ ବଢ଼ାଇ ପଡ଼ି ଜିନିଷ ସଫା କରିବ ଆରେ ନିତି ଯାଉଛି ସିନେମା ସେ ବୁଲି ଆରେ ନିତି ଯାଉଛି ସିନେମା ସେ ବୁଲି ଆରେ ଧରିଣ ସଙ୍ଗରେ ଦିଅନା ଟକାରେ ସନା କପାଳଟା ତୋର ଫଟା ହଁ ଶୁଣା ଆଉ ଆସୁ ଆସୁ ତୋର ସେଇଠି ଆସୁ ପଚାରି ବୁଝିବୁ ଆମେ ସତ କହୁଛୁ ମିଛ କହୁଛୁ ଗାଁର ସେବା କରୁଥିଲା କି ନାହିଁ ସେଠି ପଇସା ମହିଳା ହେଇ ଗପଟା ଆସେ ପଚାରିବୁ ହଁ ଶୁଣା ସଫାସୁତୁରା କରିଦେବି ସେ ଶାଲି ମାଇକିନା ଆସିଲା କ'ଣ ତାକୁ ଅପେକ୍ଷା କରିବି ହଁ ସେଟା କରେ ସଫା କରିଦେ
রূপ বর্ণକୁ ଦେଖିଲେ କାଇଁ ଜଣା ପଡୁନି ଯେ ଆମ ଗାଁର କି କୋଉ ଗାଁର କାଇଁ ଜଣା ପଡୁନି ତମ ପରିଚୟଟା ଟିକେ ଦଉନା ହଁ ଦିଆ ମାରୁଛ ସେଇ ଝିଅ ତ स्वामी किए देखिला करा आ केमिति कोन होबो ए गां सेवा के करबो केमिति होबो कोन कहबो तो भाई त काई देखो तो भाई त काई अरे गांव को जाओ पड़वा हां गां को जाओ गां को जाई आ देखे गां को अछि का घर को जाई छी कोन कर छी देखे तू तो सेवा कर न दिलो से का घर को जाई थिबो कोन कर छी तो देखे हां देख देख हां गां को देख अरे बहुत जाऊ ना घर चाबी पकाई जाई तो घर भीतर के बसी गला आ कोइला हे भगवान मुझे मारो हम तते काई मारिबो बरम तो घरे के बसी देखे ताकू मारे ए शांत हां हलाली हलाली आ खबर भागी दे शांत हां तू भाग्य कथा बोला खंतरा कबाटा हां हां खंडारा कबाट हेले भागी गेले तो नुआ कबाट हो असुविधा कोन पैसा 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 और चलनी पैसा के दबो तो कासिना दे पारे पैसा नाही शांत तो हमें तो कम कर हां दे भागी दे कबाट भागी दे मघरा भितरे ये से अच्छा है कबट खोल चला तो खोली मिलियो मघरा भितरे ये से अच्छा है कबट खोल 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 धर्म भाई न कर मिट के गेला समझती मोर धर्म भाई न कर दे मिट के गेला बूढ़क मोहर कह दिल से करी बैठेंग प्रहर घरा भितरे ये से अच्छा है कबाट खोलो खोलो अरे खोलना शांत हां खोली लानी खोलिलनी नहीं आ भांगी दे भांगी हां भांगी दे हेटी हेटी मैं घर भीतर के कबाट खोल बटा अरे खोलो सुन ना कबाट खोलू ना भांगी देबी आउ दे भांगी भांगी ले
ভাঙিলি জমা তো খোলিবি পাট্টা ব্যাট শট শান্তে ইয়ে ମୋ ଘର ଭିତରେ 6 ଖୁଣ୍ଟିଆ ପିଲର ଖୁଣ୍ଟି ଠିଆ ହେଲା କ'ଣ ଏ ସାଲା ମତେ ନିଶା ହେଇଛି ନା ମୁଁ ତାକୁ ନିଶା କରୁଛି ଏ ଜଙ୍ଗଲି ହରିଣଟା କିଏ କିରେ ଇଏ କିଏ ଏରା ଜଙ୍ଗଲି ବାଘ କି ଭାଲୁ ନାହିଁ ରେ ବାପ ଏ ଜଙ୍ଗଲି ହରିଣଟା କିଏ କିରେ ନୟା ଭଳିଆ ଭାଲୁ ହେଇଥିବ ଦିଦି ଇଏ ଅଙ୍ଗନବାଡ଼ି ଦିଦି ବୋଧେ ଆଉ ଦିଦି ସେଦିନ ଛତୁଆ ଦେଲ ସୋଲା ବି ଦେଲ ହେଲେ ମୋ ଅଣ୍ଡା ଦିଟା ଦିଅ ए हे रहा नहीं ମୋ जाता ଅଣ୍ଡା ଦିଅ ଅଣ୍ଡା ନା ତବା ଆରେ ସେ କଣ ଅଙ୍ଗନବାଡି ଦିଦି ତତେ ଅଣ୍ଡା ଦେବ ଆଜ୍ଞା ଇଏ ନାଇଁ ଇଏ ଆଶା ଦିଦି ଆଉ ଇଏ ଦିଦି ସେଦିନ ଖେଞ୍ଚି ଦେଲ ଯେ ଅବେଗା ଜାଗା କରି କାସିକିରି ପଶିଗଲା ତମର ଟିକେ କଥାବାର୍ତ୍ତା ଠିକ ନାହିଁ ଆଉ କ'ଣ ଖେଚିବାକୁ ଯାଇଛ ସେ ଖେଚା ଖେଚି ବନ୍ଦ କର ହେ ଦିଦି ତମର ଟିକେ ଟେକୁନା ମୁଁ ଦେଖିବି ତମର ଟେକିଲେ ମୁଁ ଦେଖିବି ଜଗାଣି ଖିଆ କଣ ଟେକିବି କଣ ଇଏ ତମ ଓଢ଼ଣା ଟିକେ ଟେକ ମୁଁ ଦେଖିବି ଓଢ଼ଣା ହଁ ହଁ ହେ ଟେକିଲି ଦେଖ ଦେଖା लहली अल्लाह तू स्वामी हाँ ये साली मायके में तू ये साली मायके में हम तो ଆରେ ସନା କେତେ କଣ ଆଜି ମିଳିଲାଣି କିଏ କୁରକୁରି ଖାଇବେ ପିଲା କେରେ ସନା ପିଲା ନାହିଁ କେତେ କୁରକୁରି ମିଳିଲାଣି କାହାକୁ ଦେଇଦବୁ ये शांते ये साली मायके ना को फाटा रोग होई बोरो पशु ताकू तो निचाल पानी पीबी पीबी ए भाई तू अच्छे नजर पड़लो ए भारी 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 चला चला हेलो हेलो ली स्वामी हेलो ବିସ୍କୁଟ ଟେ ଖାଉଛି हाँ ଆଶୀର୍ବାଦ ଦିଅନ୍ତୁ हेलो हाँ मो गेली मायके ना बिस्कुट हुआ मो सर्वा सर्वदा आशीर्वाद देली बोलो କୁଆଡ଼େ ଯାଇଥିଲୁ କହ ହେଲେ ସାଲି ମାଇକିନା ଏ ଗାଁର ସେବା କରିବା ପାଇଁ କୁଆଡ଼େ ଯାଇଥିଲୁ କହ ହେଲେ ମାଇକିନା ସତ କହିବୁ ନା ତ ଏରିଆ ଫଟାଇ ଦେବି ସତ କହ କୁଆଡ଼େ ଯାଇଥିଲୁ କହ ହଁ କ'ଣ ହେଲା ହେଲେ ମୁଁ ତ ଖଇତା ଲାଗେ ତ ଖଇତା ସ୍ୱାମୀ ଥଣ୍ଡା ହେଇଯାଇଛି ଥଣ୍ଡା ହେଇଛି ମେଥର ରସ ଲଗୁନ ବୁଲା ରସ ଲଗା ଫଟା ରୋଗ ବନ୍ଦ କରିଦେବି ଆସିଲା ବର ହେଲେ କୁଆଡ଼େ ଯାଇଥିଲୁ ସତ କହ ଲେଖାଛି ବର ପାଲ କୁଆଡ଼େ ଯାଇଥିଲୁ କହ କୁଆଡ଼େ ଯାଇଥିଲୁ ଘର ଭାଇ ସେଥିରେ ସିନେମା ଦେଖିବାକୁ ଯାଇ ए फाली माइकिन्या अल कते देखाउ त तोर तिले हेले तोर लाई का तोर रज किलो आले रज किलो कते बढ़ी जाय मोह तोर रज किलो चारी नारी की पागल बापा घर पुचाली रज किलो आलो रज किलो मते पचा तू न पचारी रज किलो
ଧୂଆଁ ବାହାରୁଛି। जोगणिया बाणिक्या भेंडा मौसिका रोही चलाता गंगू बुढ़ा तो बो अरे बाणिक्या शांत शांत कोड़े पड़ेलनी बाणिक्या पछ भांगी देली बाप घर गले झियो दो चारि की परी होइला कुह रजा करे अरे रजा करे मोर जळू अछि पूरा देह सेठी घर हल हली हलई देवी तळाडू पाइबुनु तो मुळा छेची दे साला मते चिनु चिनु मु पांड्या सेटिज पुओ भाई झुकेगा नहीं इलिटी खोटरे भी झप हली बोली भाई झुकेगा नहीं आलो जाबे बाप घर गलु बासी सुओ जाए काहू रहिलु रज किलो आलो रज किलो ए साहिटा काहू पाइलु रज किलो दे छेची दे जोगणी खिया देखे भाई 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 बड़ा अच्छु मारिया अरे तो धरम भाई अछि पुणी भाई आला नाही बाई आईले नल्ला की अछंचा किला नल्ला पूरा चाल छिरे रे पा हां बाबा धन्न पोला साले तार मोर चाची तू पोला बाबा धन्न पोला छाड़ी आनी छु अरे पा खाइए झुनी गंभीला रे माइकिना एते वर्ष बाहला परे छुटे मु खाड़ी दे एते 400टा साड़ी दे पाइनी ए साला माइकिना भाई तो भाई साड़ी आनजी तो ओरिजिनल भाई ना डुप्लीकेट भाई हां अरे तारा मुह मरि जाय सही तो थारु से मोह प्रसाद पाई रज किलो आलो रज किलो तते देईची साड़ी पिंधाई रज किलो
ପିଲା କାହାର ଆରେ ପିଲା ପିଲା ହଲହଲି ତୋର ପୁରା ପିଲା ଦିଲା କିଛି ନଥିଲା ପୁଣି ପିଲା କୋଉଠୁ ଆଇଲୁ ଶାନ୍ତେ ଏ ବାଡି ଖେ 2 ବର୍ଷ ବାହାରଲି ଦିନି ଆରେ ସୋନା ତ ନଥିଲା 12 ବର୍ଷ ହେଲା ବାହାରଲେ ଗୋଟେ ବାଡି ଖେଟା ଏ ଭେଣ୍ଡା ବଉସିଆ ଜଙ୍ଗଲି ଖେଟା ଗାଡ଼ିରେ ଦୋଷ ସେ ପାଇଁ ଇଞ୍ଜିନ ତୈଲର ଦୋଷ বাড়ি খিয়া শুনরে মতুয়া জাতি ভাই সঙ্গে ভগ্নি করে কি প্রীতি রাজা করে আরে রাজা করে কথা কহুচু কিম্পা অনীতি বাড়ি খিয়া ଫଟେଇ ଦେଲା ରେ ଆରେ ଲୁଗାପଟା ଚିରିକିରି ପିଟିଲା ସନା ହେ ସନା ଆରେ ତ ଲୁଗାପଟା ଚିରିକିରି ପିଟିଲା ରେ ସନା ମୋ ସ୍ୱାମୀର ନିଶ ଘଷିଗଲା ଦେଖରେ ଭାଇ ମାନେ ଡୁପ୍ଲିକେଟ ନିଶ ବାଡି ଖେଟ ମାଇଚିଆଟା ଗୋଟେ ଏଇଟା ବାଡି ଖେଟ ମାଇଚା ନିଶ ମାଇଚା ନିଶ ହେଲା ଶାଲି ମାଇକି ଛାଡ଼ିବି ହେଇଛି ତୋ ଏରିଆ ଫଟାଇ ଦେବି ଏମିତି ନିର୍ଘାତିଆ ସତୀ ସ୍ତ୍ରୀ କାର ଫାଟିଗଲେ ଯଥା ଶୀଘ୍ର ଏରିଆ ଫଟେଇ ଦେବି ବୋଲ ଆସିଲା ରାମ ଭାରିଜାକୁ ରାବଣ ନେଲା 14 ବରଷ ମନେ ରଖିଲା ରାଜା କରେ ଆରେ ରାଜା କରେ ସୀତା ଦୁଆରେ କିପା ନ ହେଲା କହିଲଣାରେ ସନା ମୋ କଥା କାଟିଦେଲା ସର୍ଟ ଦେ ଆଲୋ ରାମ ତ ଟଇ ରାଜା ରାଜା ହେଲେ ତାକୁ ନାହିଁ ତ ଲଜା ରାଜା କିଲ ଆଲୋ ରାଜା କିଲ ସେ ରଖିଛି ତ ଚାରି ଭାରି ଯା ରାଜା କିଲ डिवोर्स दे देबी आको रखिबी ना अरे गोटिए बेली तोर भारी जा ताको केमती डिवोर्स दबो ई कथा एउडाक हाउ खांटी ओडिया सना अरे जा हेलाणी हेलाणी बुझा सुझा करी निज कथा बुझा कथा करी घर को जाओ कोन कहजु जीवन हेची तते भलो जगह टेबुल नेबी कलिकता ओ माय गॉड अंकल केते भइल्यो आलो कलिकता बा पुणा हे गेले आउ हेची हम पाखा पाखी अंचल अछि को जानचु श्रीक्षेत्र धाम तमे होछ मो स्वामी यो काल प्रकार देवता देवता मु देवता
ହେଇଛି ଆଲୋ ପୁରୀ ତତେ ବୁଲେଇ ନେବି ଆଲୋ ପୁରୀ ବଡ଼ ଦାଣ୍ଡ ବୁଲେଇ ନେବି ହେ ବୁଲି ବୁଲି ଦେଖିବୁ ଆଲୋ କାଳିଆ ଠାକୁର ଦେଖିଲେ ଗରି ଚମକି ପୁରୀ ବଡ଼ ଦାଣ୍ଡ ବୁଲେଇ ନେବି ହେ ବୁଲି ବୁଲି ଦେଖିବୁ କାଳିଆ ଠାକୁର ଦେଖିଲେ ଗରି ଚମକି ଯିବୁ ଲକ୍ଷ୍ମୀ ବସରେ ବସେଇ ଦେବି ମୋ ପ୍ରାଣ ସାଇ ଆଗୋ ମୋ ପ୍ରାଣ ସାଇ ଆଲୋ ପୁରୀ ଖଜାକୁ ତୁ ଖାଇଲେ ପୁଣି ହଇବୁ ବାଇ ହଲାଲି ଏଠି ସୁନ୍ଦରିଆ ନାଇକିନଟା ପାଇଛି ତତେ ଜମା ଛାଡ଼ିକି ରହିପାରିବିନି ଆଜି ଶ୍ରୀକ୍ଷେତ୍ର ବୁଲିଆ ଅଭଡ଼ା ଖାଇବା କାଳିଆ ଠାକୁର ଅଭଡ଼ା ହେଇଛି ଜନ୍ମରେ 100 ପୁଣ୍ୟ ଥିଲେ ଅଭଡ଼ା ଖାଇବାକୁ ମିଳିବେ ଚାଲ ପଳେଆ ହେଇଛି ଶାନ୍ତି ମାନେ ଆମେ ଯାଉଛୁ ଟାଟା ଟାଟା